ပထမဆုံး ကွန်ပျူတာ internet ဖွင့်လိုက်ပါ။ Browser တစ်ခုခုရှိတယ်ဆိုရင် ဖွင့်လိုက်ပါ။ အဲ့ဒီနေရာမှာ ကျွန်တော်တို့ shape4free.com ဆိုပြီးတော့ ရိုက်ရှာပါ။ ဟုတ်ပြီ၊ ရှာလို့ရလာပြီ၊ line လည်းကောင်းတယ်ဆိုရင် သူတက်လာပါလိမ့်မယ်။ အဲ့တော့ ဒီနေရာမှာ မိမိ down ချင်တဲ့ shape လေးတွေကို ရှာယူပါ။ အဲ့တော့ ဒီဟာကို နှစ်သက်တယ်ဆိုရင် left click နှစ်ချက် နှိပ်လိုက်ပါ။ အဲ့တော့ ကို down ချင်တာ နှစ်သက်တယ်ဆိုရင် left click နှစ်ချက် နှိပ်ပြီး ဒီလမ်းကြောင်းထဲ ရောက်လာရင် ရှာပါ။ ဒီ download ဆိုတာကို တွေ့အောင် ရှာပါ။ ပြီးရင် left click တစ်ချက် ထိလိုက်ပါ။ ဒါဆိုရင် ဒီဘက် down နားလေးမှာ download တွေ့လာပါပြီ။ ဟုတ်ပြီ၊ download ပြည့်ပြီဆိုရင် ဒီ download လေး သွားပြီးတော့ show in folder ဆိုတာလေးကို တခု ကျွန်တော် zoom ဆွဲပြပါမယ်။ အဲ့တော့ ဒါလေးကို ကြည့်လိုက်မယ်ဆိုရင်၊ နှိပ်လိုက်မယ်ဆိုရင် သူ့လမ်းကြောင်းထဲ ရောက်သွားပါပြီ။ အဲ့တော့ သူ့လမ်းကြောင်းထဲ တစ်ခုလို ရောက်လာပြီဆိုရင် ဒီဟာလေးကို right click နှိပ်ပြီးတော့ cut လုပ်လိုက်တယ်၊ ရွှေ့လိုက်တာပေါ့နော်။ ကိုဘယ်နားထားချင်လဲဆိုတဲ့ file ပေါ် ရှာပြီးတော့ ရွှေ့ပြီးတော့ ထည့်လိုက်ပြီ။ ဟုတ်ပြီ၊ ရောက်လာတဲ့နေရာမှာ right click ပြန်နှိပ်ပြီးတော့ zip ဖြည်မယ်ပေါ့နော်၊ extract here။ အဲ့တော့ ဒီနေရာလေးမှာ left click တစ်ချက် ထိလိုက်ပြီ။ အဲ့တော့ ခဏလေး စောင့်ရပါတယ်။ Zip ဖြည်လာပြီပေါ့နော်။ အဲ့တော့ zip ဖြည်တဲ့အချိန်မှာ ဒီမလိုအပ်ပဲ ပါလာတဲ့ file နှစ်ခုကို ကျွန်တော် ဖြတ်ပြီးတော့ delete လုပ်လိုက်တယ်ပေါ့နော်။ လိုအပ်တာလောက်ပဲ ကျွန်တော် ချန်ထားခဲ့တယ်။ ဟုတ်ပြီ၊ အဲ့တော့ Photoshop ထဲ ခဏဝင်မယ်ပေါ့နော်။ အဲ့တော့ ဒီ tool box ထဲက ဒီ custom shape နေရာကို လာလိုက်ပါ။ ဒီ tool option bar ထဲမှာ ဒီခုလိုမျိုး ဒီနေရာလေး down လေးမှာပေါ့နော်၊ လက်ရှိရှိနေတဲ့ shape က ဒီလောက်ပဲ ရှိပါတယ်။ ထပ်ပြီးတော့ ဒီ pen tool မှာ ရွေးချယ်ထားမယ်ဆိုရင်လည်း ကျွန်တော်တို့ ဒီ tool option bar ထဲက ဒီနေရာလေးကို လာလိုက်ပါ။ ပြီးရင် ဒီဘေးနား ဒီကောင်လေးကို တစ်ချက် ထိလိုက်ပါ။ ဒါဆိုရင် ဒီမှာ shape box ကျလာပြီပေါ့နော်။ အဲ့ထဲဟာကို ကြည့်မယ်ဆိုရင်လည်း လက်ရှိမှာ ဒီလောက်ပဲ ရှိသေးရပါတော့။ စောစောက zip ဖြည်ထားတဲ့ လမ်းကြောင်း ပြန်လာတယ်ပေါ့နော်။ အဲ့ကောင်လေးကို copy ယူလိုက်တယ်။ ပြီးရင် ဒီ local disk C ကို သွားတယ်။ ပြီးရင် ဒီ program file 86 ကို သွားတယ်။ ထပ်ပြီးတော့ Adobe ကို ပြန်လာတယ်ပေါ့နော်။ Adobe လမ်းကြောင်းထဲ ပြန်ဝင်တယ်။ ဝင်ပြီးတော့ မူရင်း ဒီ Adobe Photoshop CS3 ကို ပြန်သွားတယ်၊ ပြန်ဝင်တယ်။ ပြီးရင် ဒီ preset ဆိုတာလေးကို ပြန်လာတယ်။ ပြန်လာပြီးတော့ ကျွန်တော်တို့ ဒီ custom shape ဆိုတဲ့ လမ်းကြောင်းထဲကို ရောက်အောင် သွားတယ်။ အဲဒီနေရာလေးမှာ ကျွန်တော်တို့ လာ paste မယ်ပေါ့နော်၊ စောစောက copy လုပ်ထားတဲ့ဟာကို။ ဟုတ်ပြီ၊ continue ဆက်နှိပ်မယ်။ ဟုတ်ပြီ၊ ဒီမှာ လာဝင်သွားပြီဆိုရင် ကဲ ဟုတ်ပြီ၊ ဒီခု မြင်တွေ့တဲ့အတိုင်းပဲ ကျွန်တော်တို့ သူက select အနေထားနဲ့ random shape for free ဆိုပြီး တွေ့ရတာ ဖြစ်ပါတယ်။ Photoshop ထဲ ပြန်လာမယ်။ ဒီ shape ရှိတဲ့နေရာလေးကို ပြန်ကြည့်မယ်ပေါ့နော်။ ဒီ down လေးကို လာပြီးတော့ ဒီ shape ကို အသက်သွင်းဖို့အတွက် ဒီ down ထဲက ဒီ load shape ဆိုတာလေးကို ကျွန်တော် ရွေးချယ်ပေးရမယ်။ ပြီးတော့ ကျွန်တော်တို့ စောစောက ဒီနေရာ ရောက်ပြီဆိုရင် စောစောက လာခဲ့တဲ့လမ်းကြောင်း၊ copy paste လုပ်ခဲ့တဲ့ လမ်းကြောင်းလေးကို ပြန်ဝင်လာမယ်ပေါ့နော်။ ဟုတ်ပြီ၊ ဒီအနေထား ရောက်ပြီဆိုရင် ဒီဟာလေးကို left click နှစ်ချက် နှိပ်ပေးရမယ်။ ဒါဆိုရင် အသက်ဝင်သွားပြီ။ ဒါဆိုရင် ဒီ shape က ဒီပေါ်မှာ ရောက်လာပြီပေါ့နော်။ အဲ့ဒါလေးတွေကို မိမိနှစ်သက်တဲ့အရာလေးကို ရွေးချယ်ပြီးတော့ မိမိက အသုံးပြုလို့ရပါပြီ။ ဥပမာ ကျွန်တော် ဒီဟာလေး ဆွဲပြမယ်ပေါ့နော်။ ဟော ဟုတ်ပြီ၊ နောက်ထပ်တစ်ခု ပြန်ပြီးတော့ ထပ်ပြီးတော့ အသုံးပြုပြမယ်။ ဟော ဟုတ်ပြီ၊ download လုပ်ထားခဲ့တဲ့ zip file ကို ကျွန်တော် zip ဖြည်လိုက်တဲ့ folder က ဒီဟာလေးပေါ့နော်။ အဲ့တော့ zip ဖြည်ပြီး မလိုအပ်တဲ့၊ zip ဖြည်တဲ့အချိန်မှာ ပါလာတဲ့ မလိုအပ်တဲ့ file တွေကိုလည်း ကျွန်တော် ဖြတ်ပြီး သီးသန့်စုထားတဲ့ ဒီ shape လေးတွေက ဒီဟာလေးတွေပေါ့နော်။ ဒါလေးတွေကို ကျွန်တော် select လုပ်ပြီး copy ယူတယ်။ စောစောလိုပဲ local disk C ကို လာတယ်ပေါ့နော်။ လာပြီးတော့ စောစောလမ်းကြောင်းအတိုင်းပဲ ကျွန်တော် ဒီနေရာမှာ လာပြီးတော့ paste လိုက်တယ်ပေါ့နော်။ ဒီမှာကတော့ ဒီမှာတစ်ခု အများကြီး paste ထားတာ ဖြစ်တဲ့အတွက် အများကြီး တစ်ခုလိုမျိုး တွေ့ရတယ်ပေါ့နော်။ အဲ့တော့ ပထမနည်းလမ်းအတိုင်းပဲ ကျွန်တော်တို့က load shape ကို အသက်သွင်းဖို့အတွက် လုပ်ခဲ့မယ်ဆိုရင် ဒီခု ဒီမှာ မြင်တွေ့တဲ့အတိုင်းပဲ shape တွေက ကျွန်တော်တို့ဆီမှာ အများကြီး ရောက်ချလာပြီ ဖြစ်ပါတယ်။ ကျေးဇူးကြိုက်ကပါဆိုင်၊ နောက်ပိုင်းမှာ ပြန်ဆုံရအောင်။